ຂໍຈະເລີນພອນ ສະຫວັດດີ ສະບາຍດີ ໂຍມພໍ່ໂຍມແມ່ ພີ່ໆທຸກທ່ານທຸກຄົນ ທີ່ກຳລັງຕິດຕາມຮັບຊົມຄລິບຫຼວງພີ່ເນາະ. ຕອນນີ້ຫຼວງພີ່ຍັງຢູ່ບ້ານຢູ່ ກຳລັງ ມື້ອື່ນຊິໄດ້ກັບລະ ພວກນີ້ຈະໄດ້ກັບວັດລະ ກັບໄປໃນເມືອງເນາະ ໃນຕົວອຳເພີ. ອັນນີ້ກໍມາຢູ່ບ້ານເນາະ ຊິໄປຫາຍາຍເນາະ. ອັນນີ້ເປັນບັນຍາກາດບ້ານເຮົາ ໝູ່ບ້ານຂອງຫຼວງພີ່ເນາະ ບັນຍາກາດປະມານນີ້ ບັນຍາກາດນະ ທາງເດີນປະມານນີ້. ອັນນີ້ມາ 4 ໂມງເນາະ 4 ໂມງ ຫຼືວ່າ 10 ໂມງ 10 ນາລິກາ. ຍ່າງໄປຫາຍາຍເນາະ. ເມື່ອວານນີ້ຫຼວງພີ່ກໍຖ່າຍຢູ່ ແຕ່ວ່າມັນມືດເນາະ ມືດຈັກໜ່ອຍ. ອິນເຕີເນັດຟ້ອງ ເນັດບ້ານຫຼວງພີ່ມັນຊ້າໆ ຍັງພໍແມ່ນ ອັບຄລິບຕັ້ງແຕ່ເມື່ອວານນີ້ ກໍຍັງບໍ່ໄດ້ເທື່ອ ອັບຄລິບ ວ່າເນັດມັນຊ້ານະ. ອິນເຕີເນັດມັນຊ້າ ເຕີມລາຍວັນເນາະ ອັບບໍ່ໄດ້ເລີຍ ມີແຕ່ອັບເຟສບຸກນະ ລົງ ເອົາຄລິບໄປລົງທາງເຟສບຸກ ກະຕັ້ງແຕ່ເມື່ອວານບໍ່ໄດ້ເທື່ອ. ສ່ວນລົງຢູທູບກະໄດ້ແຕ່ຄລິບດຽວເນາະ ລົງຫຼາຍ ເຮັດມີແຕ່ 4,000 ເມກເນາະ ອິນເຕີເນັດນະ ຕໍ່ວັນນະ 3 ວັນ ແຕ່ມັນບໍ່ເຖິງ 3 ວັນນະ ປະມານ ອັບຄລິບກໍບໍ່ໄດ້ ບໍ່ເຂົ້າໃຈເລີຍ 4,000 ເມກ 4,000 ເມກາບິດເນາະ. ນີ້ເນາະ ມາເຖິງບ້ານຍາຍລະ. ອັນນີ້ເປັນ ເມື່ອວານພີ່ຖ່າຍໃຫ້ດູເນາະ ອັນນັ້ນເປັນວັດເດ້ ເຫັນບໍ່ ວັດພຸ້ນນະ ທີ່ມີຫຼັງຄານັ້ນເປັນວັດນະ ອັນນັ້ນ ອັນນັ້ນເປັນວັດ ໜ້າບ້ານຂອງພີ່ ໜ້າບ້ານ ໜ້າໝູ່ບ້ານຂອງພີ່ນະ ແມ່ນ້ຳໂຂງເນາະ ຕິດແມ່ນ້ຳໂຂງ. ບໍ່ມີແດດເນາະ ແຕ່ມັນຮ້ອນຢູ່ ຮ້ອນຢູ່. ຕອນນີ້ມາເຖິງບ້ານຂອງຍາຍລະໂຍມ ຍາຍ ຍາຍຕິ ມີສວນ ຫຼັງບ້ານນີ້ມີຕົ້ນມະມ່ວງເນາະ ເພິ່ນມີຕົ້ນມະມ່ວງ ຕົ້ນມະມ່ວງ. ຖັງເກັບນ້ຳ ນີ້ເປັນຕົ້ນໝາກໝີ່ເນາະ ໝາກຂະໜຸນ ໝາກຂະໜຸນ. ອັນນີ້ເປັນມັນເນາະ ຕົ້ນມັນນີ້ພໍ່ແມ່ ເອີ້ນມັນຫຍັງຢູ່ໄທ ພາສາໄທເອີ້ນອີ່ຫຍັງນີ້? ອັນນີ້ດອກ ອັນນີ້ຄືຕົ້ນ ມັນຈະເປັນຕົ້ນໝາກກ້ຽງເນາະ ສົ້ມ. ດຽວພາມາເບິ່ງບ້ານຂອງຍາຍເນາະ ຍາຍຫຼວງພີ່ ທີ່ອາຍຸ 91 ປີນະ. ກໍຊິມີຕົ້ນ ອັນນີ້ກໍເປັນຕົ້ນນ້ອຍໜາເນາະ ຕົ້ນໝາກຂຽບ ໝາກຂຽບ. ອັນນີ້ຄືເປັນໝາກອີ່ຫຍັງນະ ໝາກສົ້ມໆນັ້ນນະ ໝາກດາວບໍ? ອັນນີ້ຊິເປັນ ອັນນີ້ຕົ້ນໝາກກ້ຽງເນາະ ບໍ່ເປັນໝາກຊິ ສົ້ມ ຕົ້ນສົ້ມ. ຄືຊິມີງູເນາະ ຢ້ານມີງູຢູ່. ໃບ ໃບຢານາງບໍ່ ນະ ຍາພໍ່ຍາແມ່ ຕົ້ນຢານາງ. ເຮີ້ຍ ອີຫຍັງ ແຕນບໍ່? ອັນນີ້ໝາກເອິກ ຮູ້ຈັກບໍ່? ນີ້ເດ້ ພໍ່ຍາແມ່ ອັນນັ້ນໝາກເອິກ ນີ້ນະ ໝາກເອິກ. ນີ້ ຕົ້ນສົ້ມ ໝາກສົ້ມ ອັນນັ້ນໝາກສົ້ມຂຽວເນາະ ພາສາລາວນີ້ໝາກສົ້ມຂຽວ. ດຽວຊິໃຫ້ເບິ່ງເນາະ ນີ້ເດ້ ໝາກສົ້ມຂຽວ ເຫັນບໍ່ ຍາພໍ່ຍາແມ່ ໝາກສົ້ມຂຽວ. ໜ່ວຍມັນຊິປະມານສ່ຳນີ້ເນາະ ຍາພໍ່ຍາແມ່ ປະມານນີ້ແຫຼະ ຖ້າມັນໃຫຍ່ຂຶ້ນມາປະມານສ່ຳນີ້ ບໍ່ໃຫຍ່ ມັນບໍ່ແມ່ນໝາກສົ້ມເນາະ ເປັນໝາກສົ້ມ ອີຫຍັງລະ ໝາກສົ້ມຂຽວກໍຄືກັນນະ ສົ້ມ ພາສາໄທເຂົາເອີ້ນວ່າໝາກຫຍັງເນາະ ຍາພໍ່ຍາແມ່ເນາະ ພາສາໄທນີ້ເອີ້ນໝາກຫຍັງ ກະໜ້າຈະແມ່ນສົ້ມ ສົ້ມ ແຕ່ວ່າມັນເປັນນ້ອຍໄໝ ໜ່ວຍມັນນ້ອຍໄໝ ສົ້ມ. ອັນນີ້ກໍຊິມີ ສ່ວນຫຼາຍຈະປູກກິນເອງເນາະ ຜັກ ປະເພດຜັກອີເລີດບໍ ຜັກອີເລີດ ຮູ້ຈັກບໍ່ ຍາພໍ່ຍາແມ່ ຜັກອີເລີດ. ອັນນີ້ບ່ອນຍາຍນອນ ແຕ່ກ່ອນນ້ອງພີເຄີຍນອນນີ້ນະ ນອນກັບຍາຍ ແຕ່ກ່ອນນ້ອງພີກໍນອນກັບຍາຍເນາະ ຕອນເປັນໂຍມ ຕອນຍັງນ້ອຍນະ ນອນກັບຍາຍ ພໍມາຢູ່ເຮືອນຫຼັງນີ້ເນາະ ຕອນນ້ອງພີເປັນໂຍມ ນ້ອງພີມາຢູ່ກັບເພິ່ນ ມາຢູ່ກັບຍາຍ. ອັນນີ້ຄືອັນນັ້ນຜັກຫຍັງນະ? ອໍ ເຫັນບໍ່? ປູກແບບທຳມະຊາດເລີຍ ທຳມະຊາດ ທຳມະຊາດ. ປະມານນີ້ນະ ເດີ ເປັນຄຸ້ນໆຢູ່ບໍ່ ຍາພໍ່ຍາແມ່ ບ່ອນທີ່ມັກຖ່າຍຮູບກັບຍາຍເນາະ. ອັນນີ້ເປັນບ້ານຂອງຍາຍຫຼວງພີເນາະ ຂ້າງຫຼັງທີ່ເປັນ ມີໝາກລຳໄຍ ໝາກລຳໄຍ ດຽວໃຫ້ເບິ່ງນະ ໄອ້ບ່ອນແຕ່ງກິນເນາະ ແຕ່ງກິນ ບ້ານເຮືອນຄົວ ນີ້ເປັນໝາກມ່ວງ ແມງໂກ້ ມ່ວງ ໝາກລຳໄຍ ເຫັນບໍ່? ຕົ້ນໝາກລຳໄຍ ຕົ້ນໝາກມ່ວງ ອັນນີ້ແບບປູກທຳມະຊາດເດ້ ຍາພໍ່ຍາແມ່ ບໍ່ໄດ້ໃສ່ຫຍັງ ບໍ່ໄດ້ໃສ່ປຸ໋ຍໃສ່ຫຍັງ ປູກແບບທຳມະຊາດເລີຍ ເຫັນບໍ່? ມີຕົ້ນໝາກຂະໜຸນ ຊິພາເບິ່ງເນາະ ເປັນໝາກໝີ່ນະ ພາສາລາວ ໝີ່ ຕຳໆເນາະ ນີ້ຕຳກັບນ້ອງພີຊະ ນີ້ໝາກຢູ່ສູງກໍມີ ເອີຍ ໂອ້ ຕົ້ນນ້ອຍນະ ເປັນໝາກຫຼາຍຢູ່ ໝາກຂະໜຸນ ບ້ານຍາຍຂອງນ້ອງພີເອງ. ເຫັນບໍ່ ສັງເກດບໍ່ ຍາພໍ່ຍາແມ່ ແຕ່ລະບ້ານມັນຈະມີຮົ້ວເນາະ ຈະມີຮົ້ວ ເຮັດຮົ້ວອ້ອມ ເຫັນບໍ່? ແລ້ວກໍຊິປູກຕົ້ນໄມ້ ຕົ້ນຜົນລະໄມ້ໃສ່ ໃຫ້ເປັນ ກັ້ນໄວ້ເລີຍ ເປັນຮົ້ວເລີຍ. ອັນນີ້ຕົ້ນໝາກພຸກ ອັນນີ້ນະ ຕົ້ນໝາກພຸກເນາະ ຍາພໍ່ຍາແມ່. ອັນນີ້ກົກໝາກຫຼອດ ກົກໝາກຫຼອດ ຍາພໍ່ຍາແມ່. ໂອ້ ມີຫຼາຍຊະນິດເລີຍເນາະ ມີໝາກມ່ວງ ໝາກຫຍັງ ໝາກລຳໄຍ ຕົ້ນຂະໜຸນ ໝາກຂະໜຸນ ແລ້ວກະໝາກຫຼອດ ມີຫຼາຍໝາກເນາະ. ນ້ອງພີຈະຖ່າຍກັບຍາຍເນາະ ຈັກໜ່ອຍກ່ອນ ດຽວຣີວິວອັນນີ້ກ່ອນ ໃຫ້ທຸກຄົນໄດ້ເບິ່ງບັນຍາກາດຢູ່ບ້ານນອກບ້ານນາ ວ່າເພິ່ນມີຫຍັງ. ຢູ່ໃນບ້ານນັ້ນຈະເປັນດອກໄມ້ເນາະ ເອົາໄວ້ບູຊາພະ. ອັນນີ້ກໍເປັນບ່ອນນັ່ງພັກຜ່ອນເນາະ. ເວລາອາກາດຮ້ອນນະ ຕ້ອງນັ່ງບ່ອນນີ້ ພໍ່ແມ່. ຢູ່ບ້ານນອກບໍ່ມີຫ້ອງແອເພິ່ນວ່າ. ນີ້ກໍບ່ອນຫິ້ງບູຊາ ວັນພະເພິ່ນບູຊາ. ອັນນີ້ເປັນຟືນເດີທຸກຄົນ ເປັນຟືນເອົາໄວ້ດັງໄຟ ແກງກິນ ໜຶ້ງເຂົ້າ ເປົ່າໄຟ. ເອົາແບກເອົາມາແຕ່ປ່າພຸ້ນແຫຼະ ຍາມພໍ່ຍາມແມ່. ແຕ່ວ່າຢູ່ໄທນີ້ເຂົາຈະວ່າຈັ່ງໃດລະ ເພິ່ນຈະບໍ່ໃຊ້ຟືນແລ້ວເນາະ ຍາມພໍ່. ຢູ່ໄທນີ້ຈະໃຊ້ ເອີ້ນວ່າເຕົາແກັສແລ້ວ ມັນພັດທະນາແລ້ວ. ແລ້ວຢູ່ລາວ ຢູ່ບ້ານນອກນີ້ຍັງໃຊ້ຢູ່ ຢູ່ບ້ານນອກບ້ານນາ. ອັນນີ້ເປັນຟືນເດີ ຟືນເອົາໄວ້ດັງໄຟ ຍາມພໍ່ຍາມແມ່ ເອົາໄວ້ດັງໄຟ. ຕົ້ນ ບໍ່ ໝາກມ່ວງນີ້ ໝາກມ່ວງ ໝາກມ່ວງໄຂ່ ພາສາລາວ ພາສາໄທກໍບໍ່ຮູ້ຄືກັນເນາະ ເອີ້ນວ່າຈັ່ງໃດ. ອັນນີ້ກໍຊິ ໜ້າບ້ານກໍຊິເປັນ ກົກຫຍັງລະນີ້ ກົກໝາກຍົມ ຍົມ ເຫັນໝາກໄໝ? ບໍ່ເຫັນບໍ່ວະ? ນີ້ໆ ເຫັນແລ້ວ ໝາກພຸກ ໝາກພຸກ ເຫັນແລ້ວ. ອັນນີ້ຈະປູກທຳມະຊາດເນາະ ປູກທຳມະຊາດ ບໍ່ໄດ້ໃສ່ປຸ໋ຍ ບໍ່ໄດ້ໃສ່ຢາ ບໍ່ໄດ້ສີດອີ່ຫຍັງ ປູກທຳມະຊາດ. ໜ້າຈະປູກຫຼາຍປີແລ້ວ ຕັ້ງແຕ່ປະມານ 7-8 ປີ. ແຕ່ວ່າບ້ານນີ້ຍ້າຍໄດ້ປະມານ ປີນີ້ກໍພໍດີ 14 ປີອະ ຍ້າຍປີ 2013 ເນາະ ພ.ສ. ພ.ສ. ກໍຄືພຸດທະສັກກະລາດ ຄ.ສ. ເນາະ ຄ.ສ. ຖ້າ ພ.ສ. ນີ້ແປພຸດທະສັກກະລາດເລີຍ ຍ້າຍປີຄຣິສຕະສັກກະລາດເນາະ ຄືປີ 2013 ແລ້ວພໍນີ້ເປັນບ້ານໃໝ່ ບ້ານໃໝ່ ຫຼາຍບ້ານມາລວມກັນ ຄືຫຼວງພີ່ເຄີຍອະທິບາຍໃນຄລິບນະ ຫຼາຍບ້ານມາລວມກັນກໍເລີຍເປັນບ້ານໃຫຍ່. ດຽວບາງຄົນອາດຊິຖາມວ່າບ້ານນີ້ມັນມີຈັກຄອບຄົວ ຈັກຫຼັງຄານະ ປະມານ 400-500 ນະ ພໍ່ແມ່ ປະມານ 400-500. ໂອ້ ຖ່າຍວັດ ບໍ່ມີຄົນເບິ່ງເດ້ ຖ່າຍຢູ່ວັດນະ. ຕອນນີ້ຫຼວງພີ່ມາເຖິງ ແລ້ວກະຢູ່ບ້ານຂອງອັນໂຍມຍາຍແລ້ວເນາະ. ດຽວຈັກໜ້ອຍຊິໄປຖ່າຍຮູບ ຊິໄປຖ່າຍຄລິບນຳເພິ່ນຢູ່. ເຖິງແລ້ວຕອນນີ້ ເອີ້ນໃຫ້ເພິ່ນມາຫາ ມາຫາແຕ່ລະເທື່ອກະ ທຸກຄັ້ງເນາະທີ່ມາຫາກໍຊິມາມຸມນີ້ແຫຼະ ມາຖ່າຍຢູ່ນອກ ມັນຈັ່ງເຫັນ. ສະບາຍດີ ຈະເລີນພອນ ສະບາຍດີປີໃໝ່ ສະບາຍເລີຍ. ອັນ ຕອນນີ້ຍາຍນະ 91 ປີແລ້ວ ຍາມພໍ່ຍາມແມ່ 91 ປີແລ້ວ. ສຸຂະພາບກະຄືວ່າເຖົ້າມາເນາະ ເຖົ້າໄປແລ້ວສຸຂະພາບກະຖອຍລົງເນາະ ຍາມພໍ່ຍາມແມ່ ສຸຂະພາບບໍ່ຄ່ອຍດີເທົ່າໃດປານໃດ. ຖ່າຍວິດີໂອ ໄປລົງຢູທູບ ຖ່າຍລົງຢູທູບໃຫ້ໂຍມ ເອົາວ່າພໍ່ແມ່ອອກຢູ່ໄທ ເພິ່ນເບິ່ງ ເພິ່ນຕິດຕາມ. ເອົາ ທັກທາຍເດີ ເວົ້າພາສາໄທເດີ. ເວົ້າພາສາກຳມຸເຂົາບໍ່ເຂົ້າໃຈເດ້. ເວົ້າພາສາລາວນະ. ເອົາ ທັກທາຍ ທັກທາຍສະບາຍດີ. ທັກທາຍສະບາຍດີ. ເວົ້າບໍ່ເປັນປານໃດເນາະ ບໍ່ມັກເວົ້າ ຜູ້ເຖົ້າ. ຈັກປີແລ້ວ? ຈັກປີແລ້ວ? ໂອ້ຍ 8 ປີ 9 ປີແລ້ວ 90. 91 ປີແລ້ວ. ໂອ້ຍ ສະບາຍດີບໍ່? ສະບາຍດີ. ສະບາຍດີ. ສະບາຍດີ ວີ. ເອົາ ກະຊິປະມານນີ້ນະ ລົງພີ້ມາຢາມ ມາຍົກ ກະວັນທີ 10 ປາຍຫັ້ນແຫຼະ. ດຽວເວົ້ານີ້ກ່ອນ ເວົ້ານີ້ກ່ອນ ທັກທາຍກ່ອນ. ສະບາຍດີ ສະບາຍດີປີໃໝ່. ສະບາຍດີປີໃໝ່. ຢູ່ດີມີແຮງ. ຢູ່ດີມີແຮງ. ອັນນີ້ເນາະ ຍາຍຫຼວງພີ່ນີ້ ປີນີ້ອາຍຸ 91 ປີລະ ກະຄວາມຈຳຫຼົງໆລືມໆ ປົກກະຕິ ເປັນເລື່ອງທຳມະດາຂອງຄົນອາຍຸສູງ 91 ປີນະ. ກະຝາກໃຫ້ໂຍມພໍ່ໂຍມແມ່ເນາະ ທີ່ກຳລັງຮັບຊົມຕິດຕາມນະ ຝາກໃຫ້ຕິດຕາມໃຫ້ແດ່ເນາະ ຕິດຕາມ ກະຂອບຄຸນທີ່ຮັບຊົມເນາະ. ແລ້ວພີ່ຈະພະຍາຍາມຖ່າຍຄລິບກັບບ້ານເນາະ ຖ່າຍຣີວິວບ້ານ ຖ່າຍຣີວິວຍາດພີ່ນ້ອງ ຖ່າຍຣີວິວຍາຍເນາະ 90 ປີລະ 90 ປີລະ. ກິນເຂົ້າແລ້ວບໍ່? ບໍ່ມາແລ້ວບໍ່? ໂອ້ຍ ເວົ້າພາສາລາວ ໂອ້ ພາສາກຳມຸເຂົາບໍ່ເຂົ້າໃຈແລ້ວ. ດຽວເຂົາຊິວ່າພາສາຂະເໝນເດ້ນີ້. ບໍ່ກິນເຂົ້າເທື່ອ. ເວົ້າພາສາລາວບໍ່ເປັນຫຍັງດອກ ບໍ່ມີຕຳຫຼວດຢູ່ນີ້ນະ ເວົ້າເລີຍ. ຍົມມັນອຸດສະມືລິຜິດ. ໂອ້ ເວົ້າພາສາລາວ ໂອ້ ພາສາລາວ ຢາກ ນີ້ລະນ້ອງໝູ. ເອີຍ ເພິ່ນເວົ້າບໍ່ເປັນເນາະ ມັນເປັນຜູ້ເຖົ້າເນາະ ເວົ້າບໍ່ເປັນ ເມື່ອຍ ຮ້ອນ. ເພິ່ນເວົ້າເມື່ອກີ້ນີ້ ເພິ່ນບໍ່ຄ່ອຍສະບາຍປານໃດ ໂຍມພໍ່ແມ່ ເຖົ້າແລ້ວ ເຖົ້າແລ້ວບໍ່ສະບາຍ ສຸຂະພາບ ເປັນວິນເນາະ ເປັນວິນ ເຈັບຫົວ ເມົາ. 16 ພັນມັນນະ. 20 ບາດ 40 ບາດເນາະ 20 ບາດ 12 ພັນ ພໍດີ 25 ບາດ 16 ພັນຕິ. ໂອເຄເນາະ ໂຍມພໍ່ໂຍມແມ່ ກະທັກທາຍຈະເລີນພອນອີກເທື່ອໜຶ່ງ. ກະຫຼວງພີ່ມາຢູ່ບ້ານໄດ້ 3 ວັນແລ້ວເນາະ ມາວັນທີ 4 ເນາະ 4 5 6 7 ມື້ອື່ນຊິກັບບ້ານແລ້ວເນາະ ໂຍມພໍ່ໂຍມແມ່. ກະຝາກຕິດຕາມຖ້າເດີ ຊິໄປເມືອງງອຍ ເມືອງງອຍເກົ່າ ຊິຖ່າຍຄລິບໃຫ້ເບິ່ງ. ໂຍມພໍ່ໂຍມແມ່ຝັ່ງໄທກະຂອບໃຈຫຼາຍໆເນາະ ຂອບຄຸນ ຂອບຄຸນອີ່ຫຼີ ຂອບຄຸນມາກໆ ທີ່ຕິດຕາມເນາະ. ອັນນີ້ກະເປັນອັນຍາຍຂອງຫຼວງພີ່ເອງ ກ່ອນຊິກັບປະເທດໄທ ຫຼືວ່າກ່ອນຊິກັບໄປເມືອງງອຍ. ຫຼວງພີ່ມີແຜນຈະຢູ່ລາວປະມານ 1 ເດືອນເນາະ ໂຍມພໍ່ໂຍມແມ່. ເພາະວ່າຕົ້ນເດືອນມິຖຸນານີ້ ຫຼວງພີ່ຈະເລີ່ມເປີດເທີມ ເປີດເທີມມິຖຸນາ ຫຼວງພີ່ຈະໄດ້ຂຶ້ນເປັນປີ 4 ແລ້ວ ປີສຸດທ້າຍແລ້ວ ກະເລີຍຖືໂອກາດມາຖ່າຍກັບ ດຽວ ຢ່າຟ້າວເທື່ອ ຢ່າຟ້າວເທື່ອ ດຽວ ອັນນີ້ນະ ຊິໃສ່ອັນໝາກມົວເນາະ ໝາກມົວເນາະ. ດຽວເວົ້າຈົບກ່ອນ ດຽວເວົ້າຈົບກ່ອນ. ອັນນີ້ຍາຍຫຼວງພີ່ນີ້ ເພິ່ນກະເວົ້າບໍ່ເປັນປານໃດເນາະ ພູດບໍ່ເປັນພາສາໄທນີ້ ຈະໃຫ້ເພິ່ນມານັ່ງຈັ່ງຊີ້ນະ. ຫຼວງພີ່ມາຢາມ ມາຢາມ ບໍ່ແມ່ນມາຢາມນະ ເມື່ອວານນີ້ກໍມາ ຫຼວງພີ່ມາຢາມບ້ານ ແລ້ວກໍມາຫາຍາຍ ເມື່ອວານນີ້ກໍມາຫາ ກໍຊື້ໄວຕາມິວມາໃຫ້ມັນຢູ່ ໄວຕາມິວ ຂະໜົມ. ດຽວຫຼວງພີ່ກໍເອົາຂະໜົມມາອີກຢູ່ ຂະໜົມຊື້ເມື່ອວານ ໃຫ້ຊອງຊະ ຂະໜົມ ແ ກະເອົາໃຫ້ເພິ່ນ ເອົາໃຫ້ແຕ່ຂະໜົມເນາະ ກະເລື່ອງຕັງເລື່ອງເງິນນີ້ກະເອົາໃຫ້ບໍ່ຫຼາຍເນາະ ເອົາໃຫ້ປະມານ 100 200 ປະມານ 200-300 ປະມານ ຖ້າເປັນເງິນບາດນະ ບາງທີເອົາໃຫ້ເພິ່ນຈ່າຍ ເອົາໄວ້ຊື້ນ້ຳຊື້ ສ່ວນມາກເພິ່ນຈະຊື້ຢາເນາະ ໂຍມພໍ່ແມ່ ຜູ້ເຖົ້ານີ້ຈະມັກຊື້ຢາເນາະ ຂະໜົມຕິດຖົງ. ຍາຍຫຼົງຜີນີ້ ປີນີ້ກະຖາມວ່າສຸຂະພາບດີບໍ່ ກະເປັນເລື່ອງປົກກະຕິນະ ຜູ້ເຖົ້ານີ້ສຸຂະພາບກະຈະເລີ່ມນ້ອຍຖອຍແຍ່ລົງ ແຍ່ລົງໃນທີ່ນີ້ກະຄືຈະເລີ່ມເດີນກະເດີນຫຼາຍກະບໍ່ໄດ້ ເມື່ອຍເນາະ. ກະກິນຢາທຸກມື້ບໍ່? ໂອເຄ ກະຊິໄດ້ປິດຄລິບພຽງເທົ່ານີ້ກ່ອນເນາະ. ດຽວໃຫ້ເກັບລະໄປຫັ້ນນະ. ກະຊິຂໍປິດຄລິບອຳລາພາຈາກ ຂໍຂອບຄຸນເນາະ ອວຍພອນໃຫ້ຄົນຕິດຕາມ ແລະກະຮັບຊົມ ຂໍໃຫ້ເພິ່ນ ຂໍໃຫ້ໂຍມພໍ່ໂຍມແມ່ທຸກທ່ານທຸກຄົນ ພີ່ໆທີ່ຕິດຕາມຮັບຊົມມາຮອດຕອນນີ້ ຂໍໃຫ້ມີແຕ່ສຸຂະພາບຮ່າງກາຍທີ່ແຂງແຮງເນາະ ປາດຖະໜາສິ່ງໃດຂໍໃຫ້ໄດ້ສົມຫວັງທຸກປະການເນາະ ຂໍໃຫ້ມີອາຍຸວັນໂນສຸຂັງພະລັງ ຂໍໃຫ້ລ່ຳລວຍເນາະ ຖືກເລກຖືກເບີ ຂໍໃຫ້ປະສົບຄວາມສຳເລັດໃນໜ້າທີ່ການງານທຸກທ່ານທຸກຄົນ. ເຈີກັນຄລິບຕໍ່ໄປ ຈະເລີນພອນ ສະຫວັດດີ ສະບາຍດີ ບາຍບາຍ ບາຍບາຍ ບາຍບາຍ. ໂອເຄເນາະ ເຈີກັນຄລິບຕໍ່ໄປ ຈະເລີນພອນ.